ໄປພີ່ນ້ອງ ມາກັບບ່ອນໄຊ ຂີ່ລົດມໍໄຊມາພີ່ນ້ອງ ຊິໄປຂົນໄມ້ ຂົນນັ້ນລັກຫົວຊ່ອຍພໍ່ທໍ່ສີ ມາກັບບ່ອນໄຊ ເຈົ້າມາປະພີ່ນ້ອງ ກິນເຂົ້າແລ້ວເລີຍ ພໍດີເຂົາເຈົ້າມາກ່ອນ ເຂົາເຈົ້າເອົາລົດໄຖມາສອງຄັນພີ່ນ້ອງ ລາວຂົນໄປແລ້ວລະ ລອບເຊົ້າເນາະ ລອບແລງກໍໄດ້ໄປຊ່ອຍລາວ ຢູ່ໜ້າປ່າທີ່ເຮົາເຄີຍຫາເຫັດພີ່ນ້ອງ ຫ້ວຍແດງ. ມາກັບບ່ອນໄຊສອງຄົນ ສະບາຍດີເດີພີ່ນ້ອງເນາະ ພໍດີມາຫາເຫັດເລີຍເດີ. ອັນນີ້ຊິພາເບິ່ງຫົນທາງພີ່ນ້ອງ ເຂົ້າຮອດປ່າ ນີ້ຄືປ່າເຫັດລະໂງກເຮົາເດີພີ່ນ້ອງ ທາງຫຼັງ ບ່ອນເຮົາຈະເຂົ້າເນາະ. ນາພໍ່ນ້ອງເມີຍ ນາພໍ່ນ້ອງເມີຍລະຢູ່ພີ້ ບ້ານເຂົາເຈົ້າກໍຢູ່ພີ້ເດີພີ່ນ້ອງ ຫ້ວຍແດງນາຫວ້າ ນີ້ທາງເຂົ້າ ທາງເຂົ້ານາລາວນະ ມັນບໍ່ໄດ້ລົມລົດໄຖດອກ ລາວມາຖາງ ຖາງແລ້ວຈ້າງຄົນຜ່າລັກຫົວໃຫ້ ເດ້ ລາວຂຸດ ຂຸດຫົນທາງເຂົ້າ ມັນບໍ່ມີທາງເຂົ້າ ຈ້າງເຂົາຜ່າລັກຫົວໃຫ້ພີ່ນ້ອງ ແລ້ວລາວກໍມາຂົນເອົາ ເພາະວ່າມັນໄກ. ໂອ້ຍ ເຄີຍມາຫາເຫັດຢູ່ນາພໍ່ນ້ອງເມີຍພີ່ນ້ອງ ຫາເຫັດລະໂງກດອກ ນາລາວມັນຊິມີເຫັດລະໂງກອອກ ແຕ່ວ່າໄຟໄໝ້ແລ້ວບໍ່ໄດ້ອອກ. ຫາເຫັດລ່າສຸດນະ ກໍຫາເຫັດລະໂງກ ກໍມາຮອດນາລາວຢູ່ພີ່ນ້ອງ ກໍເລີຍຈຳທາງໄດ້. ນີ້ບ່ອນນີ້ກໍປ່າເຫັດລະໂງກໄດ໋ແຖວນີ້ພີ່ນ້ອງ ຄອຍເກັບຕະຫຼອດປີແຖວນີ້. ບໍ່ຮູ້ວ່າເຂົາເຈົ້າຕັດໄມ້ຢູ່ໃນໃສ ຮູ້ແຕ່ວ່ານາລາວ ຕາມຮອຍລົດໄຖໄປ. ຄືວ່ານາລາວຫຼາຍເຕີບໄດ໋ພີ່ນ້ອງ. ເຂົ້າມາໃນປ່າເລິກ ໄດ້ຍິນສຽງລາວແງນໆ ຢູ່. ບຸກປ່າຝ່າດົງອີ່ຫຼີເວີຍ. ໂອ້ຍ ເຂົ້າຕໍນີ້ກໍປາກຄາບຂີ້ດິນນັ້ນນີ້ ເຫັນລົດລະ ເຫັນແຕ່ລົດ ຄົນບໍ່ເຫັນ ເຫັນແຕ່ລົດພີ່ນ້ອງ. ອີກຄັນໜຶ່ງຢູ່ໃສບາດ? ຄືເຫັນຄັນດຽວອະ. ອັນນີ້ເປັນນາພໍ່ນ້ອງເມີຍພີ່ນ້ອງເນາະ ນາລາວ ແຕ່ພໍ່ແຕ່ແມ່ປັນມູນໃຫ້ກັນ. ນາຫ້ວຍແດງເອີ້ນນາພີ່ນ້ອງ ບ່ອນເຮົາຫາເຫັດເນາະ ແຕ່ກະເຂົາເຈົ້າຕັດຢູ່ລຸ່ມພຸ້ນເນາະ. ພໍ່ນ້ອງເມີຍລາວກໍຖາງຫົນທາງເອົາ ແລ້ວກໍເຂົ້າໄປເອົາໄມ້ຊີ້ເດ້. ໄປ ດຽວຊິພາໄປເບິ່ງພີ່ນ້ອງ. ຄັ້ງແລກໄດ໋ທີ່ມາຕັດໄມ້ຂອງລາວນີ້. ໄປພີ່ນ້ອງ ຊິພາຍ່າງລົງໄປເບິ່ງ ສຽງເລື່ອຍຢູ່ລຸ່ມພຸ້ນ. ສົງໄສພໍ່ນ້ອງເມີຍຕັດຫົນທາງເຂົ້າມັ້ງ ລາວຖາງຫົນທາງເຂົ້າຢູ່. ປ່າມັນເປັນປ່າອີ່ຫຼີພີ່ນ້ອງ ເປັນດົງອີ່ຫຼີ ມັນກໍເລີຍບໍ່ມີທາງເຂົ້າເນາະ ບໍ່ຄືໄຮ່ນາເດ້. ກິນເຂົ້າອີ່ມໆ ພັດມາຍ່າງປ່າບາດນີ້ ມີແຮງຫາມອັນຢູ່ບໍ່? ຈິງໄມ້ນາລາວກໍຫຼາຍເດ້ພີ່ນ້ອງ ມັນເປັນປ່າ. ບໍ່ແລ້ວກໍບໍ່ແລ້ວແຫຼະເນາະ ບໍ່ແລ້ວ ເຂົາເອົາໄປເບິດ ຕື່ນເຊົ້າມາເຂົາເອົາໄປເບິດ ໃຫ້ເຂົາໂລດນະ ໄມ້ຫຼາຍຢູ່. ສະບາຍດີພີ່ນ້ອງ ອັນນີ້ນາພໍ່ນ້ອງເມີຍພີ່ນ້ອງ ລັດຮົ້ວໄປເຮັດຮົ້ວພີ່ນ້ອງ ພໍໄດ້ປູກ. ມາທາງໃດມາ ລົງມານີ້ບໍ່? ລົດໄຖອີກຄັນເດ້ສະ ເຂົາຍັງບໍ່ທັນມາ. ເອົ້າ ເຮົາມາຄືບໍ່ເຫັນໃຜວະ? ບໍ່ເຫັນບໍ່ໄດ້ເຫັນ. ຫຶ ຄືມາທາງໃດ? ກໍມາທາງນາຫວ້ານີ້ແຫຼະ. ໂອ້ຍ ຊຸອອກ ດຽວມາ ເຮົາຄືມາຮອດກ່ອນເຂົາຊະ ສະແດງວ່າເຂົາໄດ້ອ້ອມມາໃສ່ ນັ້ນເຮົາມາຊະ ບໍ່ໄດ້ໄວເດ້ນີ້. ນີ້ທາງພີ່ນ້ອງ ປ້າດ ຖືກກົກຈິກໃຫຍ່ອີ່ຫຼີນີ້. ເຮັດບໍ່ໄດ້ບ່ອນນີ້ນະ. ເຮັດຫຼັກຮົ້ວອັນໃດ? ໂກນ. ມັນໂກນກໍເຮັດໄດ້ບໍ່ແມ່ນບໍ່? ກໍໄດ້ບໍ່ຫຼາຍຕິ. ໄດ້ແຕ່ເຄິ່ງ. ນີ້ພີ່ນ້ອງ ລາວຂົນໄປຮອບເຊົ້າໄດ້ເທົ່າໃດ? 40 ກວ່າຫຼັກ. 41. 41 ຫຼັກ. ນ້ຳມອນ ໄມ້ຍັງຫຼາຍຢູ່ພີ່ນ້ອງ ໄມ້ນາພໍ່ນ້ອງເມີຍນະ ລາວ ມັນເປັນນາປ່າເດ້ພີ່ນ້ອງ ເປັນປ່າເປັນດົງ ເປັນໂຄກ. ເຮົາຄັນຮູ້ແນວນີ້ ເຮົາກໍຜູກໃສ່ລົດຈັກແກ່ມາແລ້ວ ຜູກເຮືອນລົດໄຖໃສ່ລົດຈັກ. ອັນນັ້ນກໍແມ່ນພີ່ນ້ອງ ຊ່າງກັບທີມງານຊ່າງເກົ່າ ຜູ້ເຄີຍໄປເລື່ອຍໄມ້ໃຫ້ບອຍນະພີ່ນ້ອງ. ກຳລັງຜ່າຕົ້ນ. ເຈົ້າເລື່ອຍແປັບດຽວພີ່ນ້ອງ ມືອາຊີບ. ມືອາຊີບໃນໝູ່ບ້ານໃນທີມນີ້. ຄັກຂະໜາດເນາະ ຄັກໆ ພີ່ນ້ອງ ເລື່ອຍ 5 ຫຼັກກວ່າແລ້ວນີ້. ໃຊ້ຈັກເຮືອ ດັດແປງເອົາ ຄັກອີ່ຫຼີ. ໂອ້ ຄັກອີ່ຫຼີເນາະ ແນວພາບລາວພີ່ນ້ອງ. ລົດມາຈັກຄັນ? ລົດສອງຄັນນັ້ນແຫຼະ ລົດຄັນໜຶ່ງພັດຕີເຫຼັກ ເຮົາຢ້ານມາແກ່ມື້ນີ້ນະ ມື້ອື່ນພຸ້ນແຫຼະຈັ່ງຊິໄດ້ເມືອຮອດ. ເພິ່ນຈະແກ່ເບິດ ໄຖ ໄດ້ 20 ຄັນ 20 ຫຼັກນີ້ ຄັນລະ 20 ຫຼັກເນາະ ໄດ້ຈັກຫຼັກນະ? ຫຼາຍເຕີບເດ້ ເປັນຮ້ອຍ ເປັນຮ້ອຍຫຼືບໍ່ຈັກເນາະ ມັນໄກພີ່ນ້ອງ ບໍ່ແມ່ນໃກ້ໆ ເຮົາແກ່ແຕ່ບ້ານນາຫວ້າພີ້ ຮອດບ້ານເຮົາເປັນຊົ່ວໂມງກວ່າເພື່ອຮອດລົດໄຖ ເຂົ້າມາໃນປ່ານີ້ກໍເລິກເຕີບເດ້. ພໍລົດໄຖແກ່ຫຼາຍມັນກໍໜັກນະ. ປາດ ກົກຈິກນະ. ຫຼາຍເຕີບບໍ່ກົກຈິກ ເພາະມັນບໍ່ຮູ້ວ່າເຂດນາລາວຊິເຂດໃດພີ່ນ້ອງ ເຫັນແຕ່ຫຼັກແດນນະ. ພໍ່ເຖົ້າ ເຂດດິນເຈົ້ານະຮອດຫຼັກແດນນີ້ບໍ່? ເດ້ນະ ຫຼັກແດນສີ່ຫຼັກປູນນະ. ນີ້ຫຼັກແດນພີ່ນ້ອງ. ຈັກເຮັກຕາພໍ່ເຖົ້າ? ຮອດຢູ່ເຮັກຕານະເຈົ້າ? ເຮັກຕາປາຍ. ສະເພາະຂອງເຈົ້າຫັ້ນໃດ? ປາດ 5 ເຮັກຕາປາຍ. ໂພດໂພ. ໄປເຫາະ ຕິດກັບຂອງໄອ້ໜູເດ້ເນາະ ຂອງເຈົ້າເນາະ ແລ້ວກໍຂຶ້ນພີ້ເນາະ. ປາດ 5 ເຮັກຕາປາຍພີ່ນ້ອງ. ຄັນແມ່ນໄລ່ເປັນໄລ່ເຮັກຕາລະ ຈັກໄລ່ 16 ໄລ່ພຸ້ນເລີຍ ເກືອບ 100 ໄລ່ ເກືອບ 100 ໄລ່. ຫຼາຍພີ່ນ້ອງ ນາພໍ່ນ້ອງເມີຍ ບໍ່ໄດ້ໜ້ອຍເນາະ. ເຮົາເຫັນເປັນປ່າແລ້ວກໍເລີຍມັນຈະຄືວ່າມັນບໍ່ຫຼາຍພີ່ນ້ອງ ແຕ່ວ່າຫຼາຍເນາະ. ເຮົາບໍ່ຮູ້ວ່ານາລາວຢູ່ໃສ ເພາະລາວເວົ້າວ່າ 5 ເຮັກຕາປາຍ ຫຼາຍເດ້ພີ່ນ້ອງ ຫຼາຍແຮງອີ່ຫຼີ. ຫຼັກຮົ້ວນະກໍແມ່ນ ມາໂທ້ ໄມ້ລາວບໍ່ອຶດພີ່ນ້ອງ. ລາວໄປໄດ້ເມຍຢູ່ພຸ້ນເດ້ ມັນກໍເລີຍໄກ. ທີ່ຈິງບ້ານລາວກໍອອກໄປນີ້ເດ້ ບ້ານເຈ້ຕຸ້ຍນີ້ ອອກໄປໃກ້ໆນີ້. ບໍ່ດັງໄຟ ຍຸງຊິຫາເອງ. ພ້ອມຍໍ ພ້ອມຍໍ. ບໍ່ໄດ້ເອົາລົດໄຖມາ ພີ່ມອນມາພີ່ນ້ອງ ເພາະວ່າມັນຕິດເຫຼັກ ມາບໍ່ຮອດຈັກເທື່ອ. ໂອ້ ສອງຜົວເມຍມາແລ້ວ. ໂອ້ ພາເມຍປີ້ນເດີ. ມາດາມແຫ້ງ ມາຫຍັງ ມາຍໍ ຫຼືມາເບິ່ງ? ຍອດ ສຸດຍອດ ໂຊເຟີໃໝ່ ບ່າວເຕົ້າ ພ້ອມແບກ ງານງ່າຍໆ ພີ່ນ້ອງ ຫາມລັກຮົ້ວ ເຮັດໃສ່ ຍັງມີນ້ຳມີນວນຢູ່ບໍ່? ຍັງມີເຫື່ອມີແຮງຢູ່ບໍ່ນີ້? ເບົາໆ ເບົາ ເອົາເຮັດ ໂອ້ ຕີເຫຼັກບໍ່ໄດ້ຫັນ. ລົດຊິມອນຕີເຫຼັກ ແລ້ວນາຍັງບໍ່ໄດ້ຂັນ ເລີຍບໍ່ໄດ້ເອົາມາຫຼາຍ. ລາວວ່າໄດ້ເປັນ 100 ຫຼັກເລີຍເດ້. ຈັກລາວຊິເອົາຈັກຫຼັກແລ້ວ ແຕ່ໄມ້ນາລາວຫຼາຍພີ່ນ້ອງ ເພາະວ່ານາລາວມັນເຫັນເປັນປ່າເດ້ ນາປ່າ ພັດ 5 ເຮັກຕາກວ່າ ດິນລາວບໍ່ອຶດໄມ້ ພຽງແຕ່ໄກລາວຂີ້ຄ້ານມາເອົາຊື່. ໃຊ້ເວລາແຕ່ນີ້ຂັບລົດໄຖອອກມາຮອດບ້ານນີ້ກໍປະມານຊົ່ວໂມງກວ່າພີ່ນ້ອງ. ຄືກັນກັບເຮົາມາຫາເຫັດຫັ້ນແຫຼະ ເຮົາມາຫາແຕ່ໃນປ່າແຖວນີ້ແຫຼະພີ່ນ້ອງ ຫ້ວຍແດງ. ຈັກໃສ່ໄດ້ກໍປະມານ 20 ຫຼັກນີ້ນະພີ່ນ້ອງ ຕໍ່ລົດຄັນໜຶ່ງ ໃສ່ຫຼາຍບໍ່ໄດ້ໜັກ. ເຈົ້າກຳລັງເລື່ອຍ ວ່າເຕົາກ້າມໃຫຍ່ ເຮັດ ຄືໝໍນີ້ ເປັນຕາໄປເປັນຈັບກັງຢູ່ ໄປບໍ່ເຕົາ ໄປເຮັດງານຈັບກັງ ໄປຢູ່ ໄປເຮັດງານຈັບກັງ ໄປບໍ່? ເຮັດງານຈັບກັງ ຈັບກັງ ກັງ ກັງ ຈັບກັງ ແບກສອບເຂົ້າ ພາສາໄທເຂົາເອີ້ນຈັບກັງ. ແດດຮ້ອນຂະໜາດພີ່ນ້ອງເອີຍ ຢູ່ປ່າ. ຕາເສຍດາຍເສດໄມ້ເນາະ ຕາແກ່ເອົາໄປເຮັດຟືນລົງເຕົາເນາະ ໄມ້ຈິກ. ພໍນ້ອງເມຍລາວໜ້າຊິມາຕັດເອົາໄປເຮັດຟືນລົງເຕົານີ້ຄັກເດີນີ້ພີ່ນ້ອງ ໄມ້ຈິກ. ຕັດເອົາແຕ່ໄມ້ຈິກໄດ້ໄປເຮັດລາວຂົ້ວນີ້ພີ່ນ້ອງ ມັນຈັ່ງແຂງເນາະ ທົນຫຼາຍປີ. ຄັນໂດນເອົາໄມ້ຢ່າງອື່ນນີ້ບໍ່ເຫິງ ມອດປວກເຈີກເຈາະຂາດຫັກ. ແມ່ນ້ອງເມຍເຈີເຫັດພີ່ນ້ອງ ເພິ່ນເຫັນເຫັດຫຍັງ? ເຫັນເຫັດຫຍັງນະ? ວ້າ ໂອ້ ເດ້ ປາດ ປ່າເຫັດ ອອດ ງາມອີ່ຫຼີ. ເຄີຍບອກມາຫາບໍ່ໄດ້ ບັດມາຄືບໍ່ເຫັນ. ໂອ້ ເຫັດຖ່ານ ເຫັດຂ່າ ເຫັດຂ່າຈ້ະ ດອກງາມໆເລີຍ ແຊບໄດ້ແກງ. ໂອ້ ໂອ້ ຢູ່ບ່ອນໝາກເຕົາພຸ້ນ ພຸ້ນ ໝາກເຕົາມັນກໍ ມາແຮງ ເກັບ ເກັບ. ມາແກ້ໄວ້ເພິ່ນກໍເຫັນ ບັດມາຫາເພິ່ນບໍ່ໄດ້. ເອີ ມື້ເຊົ້ານີ້ກໍບໍ່ໄດ້. ໄປຫາເຫັດແຫ້ງກັບແມ່ນ້ອງເມຍ. ຢູ່ໃສເຮີ້ຍເຕົ້າ? ເຝົ້າເກັບຕິລະ. ເຝົ້າ ຢ່າເຝົ້າ. ປາດ ງາມອີ່ຫຼີເຮີ້ຍ ແກະອອກດູ ໃຫ້ພີ່ນ້ອງເບິ່ງດູ. ນີ້ ເຫັດຢູ່ນີ້ ເຫັດຫຳແມ່ພໍ່. ປາດ ງາມອີ່ຫຼີໂຕນີ້ເນາະ. ພໍແກງແຫຼະແມ່ເຖົ້າ. ເອີ ກັບເຫັດຫຳພານນີ້ ນີ້ ນີ້ ນີ້ນະ ເຮີ້ຍນະ ນີ້ ເກັບເອົາ ເກັບເອົານີ້. ຂ້ອຍມີເບາະລົດຢູ່ ຂ້ອຍມີເບາະລົດຢູ່ ມາໃສ່ຖົງຢາງໃນເບາະລົດຂ້ອຍ. ມີ ມີ ເອີ ຈັ່ງຍ່າງຂຶ້ນໄປນີ້. ເອົາຖົງຢາງມາໃສ່ ຖົງຢາງໃນເບາະລົດຂ້ອຍ. ໂອ້ ມາເກັບກ້ອງໃຫ້ອີກ. ຄັກເນາະ. ໝານເຫັດພ້ອມ ເຫັດຂ່າ ແກງແຊບ. ມັນວ່າແຖວໃດເຫັດອອກ ມັນວ່າແຖວນີ້ແລ້ວ. ປ່າເຫັດລະໂງກແຫຼະນີ້ນະ ແຖວນີ້ຍ່າງໄປນີ້ນະ. ປ່າເຫັດເບິດແຫຼະແຖວນີ້ໄປນີ້. ປາດໂທ້ ໄດ້ຫຼາຍເລີຍເນາະ. ເອົາແກງເຊີຍ ມີແຕ່ດອກງາມໆເລີຍ. ໃສ່ແຫ້ງ ໂອ້ ປາດໂທ້ ເຈົ້າແຫ້ງໝານເຫັດ ໝານເຫັດພີ່ນ້ອງ. ເອີ ໄດ້ເກັບເຫັດແລ້ວຫວາ. ຂ້ອຍຍັງມາແຕ່ເຊົ້າພຸ້ນ ແຕ່ເຂົາເຈົ້າ ໂອ້ຍ ເພິ່ນຊວນຢູ່ວ່າເຫັດບໍ່ອອກ ເຫັດບໍ່ອອກ. ເບິ່ງແດ່ ຊຸມເຈົ້າມາຫາແນວໃດອ້ອຍເອີຍ ເຫັດ ຈັ່ງວ່າບໍ່ໄດ້ເຫັດນະບໍ ເນາະ. ໂອ້ຍ ຂ້ອຍ ໂອ້ຍ ມາຫາເຫັດ. ໂອ້ຍ ຄັນແນວນີ້ກໍພາສາວແຫ້ງໄປນຳແຫຼະ ຄັນໝານປານນີ້ນະ. ຮູ້ວ່າຄົນໝານບໍ? ເອີ ໝໍເຕົາບໍ່ໄປນຳດອກ ເມຍມັນພິມານ. ໂອ້ ເຕັມຖົງຢາງແທ້ໆ. ປາດ ເຫັດ ຄັກບໍ່? ໝານເຫັດ ໂອ້ ລາມຮອດຜູ້ ຄືກະເດຍກະເດາະແທ້ນີ້ນະ. ຄົນໝານ ເນາະ. ຊວນໄປຫາມັນໄດ້ສອງດອກ ໝູ່ບັດໄປຫາມາໄດ້ສອງດອກ ບັດມາຕັດໄມ້ ວ້າຍ ຫຼາຍອີ່ຫຼີພີ່ນ້ອງ. ແນ່ ກຳລັງເກີດນີ້ນະ ນີ້ອ້ອຍ ເນາະ. ມາເອົາຄົນໝານຊິແຫຼະພີ່ນ້ອງເອີຍ. ເອີ ມີແຕ່ເຫັດຂ່າເດ້ນີ້ ແຊບເດ້ນີ້. ປາດໂທ້ ພີ້ໆ ໂພດວ່າເຫັດນີ້ພີ້. ໂອ້ໂຫ ມັນມາອອກຢູ່ໃນນີ້ເນາະ. ໂອ້ ເຫັດ ເຫັດ ເຫັດຈ້າ ເຫັດ. ມາສວນໜໍ່ໄມ້ແລ້ວ. ເກັບເຫັດເດີ ເກັບເຫັດ. ເຫັດຂ່າ ແກງແຊບເລີຍພີ່ນ້ອງ. ໜຶ້ງຈ້ຳແຈ່ວ ເຫັດ ໜຶ້ງຈ້ຳແຈ່ວ ໜຶ້ງ ສ່ວນຫຼາຍຫາກໜຶ້ງ ເອົາໜຶ້ງຈ້ຳແຈ່ວ. ໂອ້ຍ ດອກຫັກ ແກງລວມກັນກັບເຫັດອັນນັ້ນກໍແຊບເດ້. ເຂົາແບກໄມ້ ປາດ ຈົນຈະເຕັມຖົງຢາງ ປາດ ແຫ້ງ ເກືອບເຄິ່ງຖົງຢາງ. ເອີ ຫຼາຍອີ່ຫຼີ. ຫາກະເຫັດກັນພີ່ນ້ອງບາດນີ້ ເບິ່ງດູໃຫ້ເຕົາເຫັດໂຕນະ. ເຄິ່ງຖົງຢາງ ປາດ ເຄິ່ງຖົງຢາງພີ່ນ້ອງ. ມີແຕ່ດອກງາມໆເລີຍ ດຽວນີ້ມັນຫາກໍອອກເນາະ. ປາດໂທ້ ເອົາ ຫາເຫັດທີມງານນີ້ ໄປຫາຫາມ ຫາຫາມລັກຫົວກ່ອນບາດນີ້. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ພໍດີໄດ້ເຄິ່ງຖົງຢາງ ມາຂົນພືດ ຂົນອັນລັກຫົວພີ່ນ້ອງເນາະ. ພໍດີໝານເຫັດບາດນີ້ເນາະ ດຽວຊິໄປຫາຂົນອັນລັກຫົວຂຶ້ນລົດກ່ອນພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈເດີພີ່ນ້ອງ. ມື້ນີ້ແມ່ນ້ອງເມຍກັບສາວແຫ້ງໝານເຫັດຈ້າ ໄປແລ້ວ ສະບາຍດີ. ຂົນລັກຫົວກ່ອນພີ່ນ້ອງ. ໄປ ເອົາເຕົາ ລຸຍ.